يوم زي تنبيتن زي مسكرنتن كعا نعلم خلو بزدنق نجر እግዚአብሔር ብዝገለጸሎም ሓያል ተኣምር ስለ ድንግል ማርያም ተናጊሮም እዩ እቲ ስለ ቅድስት ድንግል ማርያም ዝተናገርዎ ብዙሕ ዋላ እንተኾነ ሎማዓንቲ ግን ቅድስት ድንግል ማርያም ካብ ቡኣን ዲኣን ብሕጊ ሓዳር ዝተጸመዱ ካብ ዝኾኑ ዝተረኸበትሉ ዝተወልደትሉ ዕለት እዩ ነዚ ከዓ ቅዱስ አቦና ሕርያቆስ ብዛዕባ ጽንሰታ ክናገር ከሎ ኦ ድንግል አኮ በፍትወተ ደነስ ተጸነስቲ አላ በሩካቤ ዘበህግ እምሃና ወኢያቄም ተወለድኪ ብዛዕባ ድንግል ማርያም ድንግል አዲና በኃጢአት ፍትወት ዝተጸነስኪ አይኮንክን ሕጋዊ ብዝኾነ ሓዳር ሩካቤ ካብ ሃናን ካብ ኢያቄምን ተወለድክ ደኣ እምበር ብማለት ቅድስት ድንግል ማርያም ወል አዳም ምዃና ጓል ዳዊት ምዃና ናይ አብርሃም ዘርኢ ምዃና መጽሓፍ ይገልጸልና ኣሎ እዚ ቃል እዚ ንምንታይ አድልዩ ኦ ድንግል አኮ በፍትወተ ደነዝ ተጸነስኪ አላ በሩካቤ ድንግል በኃጢአት ፍትወት ዝተጸነስኪ አይኮንክን ብሕጋዊ ብዝኾነ ሓዳር ብዘለዎም ቅዱሳን ካብ ዝኾኑ ካብ ሃናን ካብ ኢያቄምን ተወለድክ ደኣ እምበር ክብል ቅዱስ አቦና ሕርያቆስ ዝናገረሉ ዘሎ ዓብይ ምኽንያት እንታይ እዩ ቅድስት ድንግል ማርያም ከም ውሑጅ ጋሻ ከም ሓድሽ ትምህርቲ ገይሮም ዝኣምኑ ሰባት ከይህሉ አቀዲሙ እግዚአብሔር አምላኽ ነዛ ካብ ሊባኖስ እትወፅእ መርዓት አቀዲሙ በትንቢተ ነቢያት ተናጊሩ ንአዳም መድኃኒት መንገዲ ምኽንያት ድሒን ክትኾኖ አቀዲሙ ዝቆፀራ ዕለት እያ ነይራ እዛ ቀዲሙ እግዚአብሔር ዝቆፀራ ዕለት ከዓኒ እግዚአብሔር ንዓና ዘድሕነሉ መንገዲ ንዓና መንገዲ ድሕነት ዝገበራ ስለ ዝኾነት ብብዙሕ መንገዲ ትንገር ዝነበረት ደኣ እምበር ሰባት ከይሓሰብዎ ሰባት ብትንቢት መልክዕ ከይሰምዕዎ ከይተነገሮም ዝመጽአት ከም ዘይኾነት የረዳአና ኖ ቅድስት ድንግል ማርያም ጥንቲ ሓጢአት ጥንታ አብሶ ኢሉ ዝተጸውዐ መርገም አበዲአን ማህፀን እንዳሃለወት በእዋን ጽንሰታ ከይትተሓዝ በመንፈስ ቅዱስ ዝተሓለወት ምዃና ይነግረና እዚ ከዓኒ ናይ ቅድስት ድንግል ማርያም እግዚአብሔር ከመይ ገይሩ ከም ዝሓለዋ እግዚአብሔር ከመይ ገይሩ ከም ዝዓቀባ እግዚአብሔር ከመይ ገይሩ ከም ዝመረፃ ዘርእየና እዩ እዛ አዴና ቅድስት ድንግል ማርያም ሎማዓንቲ ልደታ እነኽብረላ ዘሎና ልደትኺ ልደትና እዩ ኢልና ንዒም ሊባኖስ ኢልና ነኽብራ ዘለና ቅድስት ድንግል ማርያም ግን ነገረ ጽንሰታ ክንርኢ ከለና ኣብ ሃና ማህፀን አበዲኣ ሃና እንዳሃለወት ብብዙሕ ተኣምራት ትገብር ዝነበረት ከም ዝኾነት ካብቲ ታሪክ ካብቲ ብዙሕ ብውሕዱ ነልዕል ሃና ብሕጊ ካብ ዝኾነ ሰብኣያ ካብ ኢያቄም ምስ ጸነሰታ ናይ ሃና አዝማድ ኩሉ ናብኣ እንዳመፁ ማህፀነ ሃና እንዳዳሃሰሱ ካብ ብዙሕ ደዌ ይፍወሱ ነበሩ ሃና ብጽእቲ እያ ምስጋና ይግባኣ ዓለም ካብ ዝተፈጥረ ጀሚሩ ማኽ ዝበሉ ኣብ ማህፀኖም ብዝሓዝዎ ህፃን ዓይኒ ዘብረኸ ድዊ ዝፈወሰ ለምጻም ዘንጸኸ የለን እንዳበሉ የመስግንዋ ነይሮም ንመን ንሃና በዚ ምኽንያት ከዓ ሃና ብትገብሮ ዝነበረት እግዚአብሔር ኣብ ልዕሊኣ ዘላ ቆልዓ ዝባረኻ ቅድስቲ ብምዃና ብዓለም ሁሉ ዘገርም ነገር ሰርሕ ነይራ
بزي مخنيات كعهنا سماين مدرن زفترن أملاخ اندامس جنت مجزابي هيروين خبرن داقربت تنبر نبرت نجرجن نايزا أب حنا ما حصن زلا تأمر جن بزجرمن بزدن النجر ما عالم خلو زلو سبعت بأمال النتا خفوسو كلو زرعيو من أن ينزلوا مع يهوداويان جن أزيوم سنبيدوم يوم بزي مخنيات كعا زهنا تباهلت أما هسنا زحزتا هسان كمي زبلتيا حنا تولدو هسان انتاي زبلئيو كمي زبلئي زخون اندابلو بقناعت تحيزهم كم زنورو ينقرنا بزي مخنيات كعا قدسان دنجل مريم أما هسنا دي عندها اللوت بأما لادنتا فوسي اندهابت نتوم زحممو خلو بركة اندعدلت بزمن بحزنن ببدلن خوينوم زنبرو صلاة خلو بأما لادنتا تفوسن تمالدن سلا زنبرت أما هسنا دي أخوينا بزي مخنيات أيهوداويان بخفاء تلاعيلوم بزي مخنيات نهانان إياجمن أبهانا ما حسن اندهالوت خمس زقبرت زي آخت ولد كلاوي قاق ولد كلوس خجز عنا أيو كبلو بوزح فرحات خوينوم نزمن خلو خجز عنا زخيل أيو زولاد خبلو عباتهم خفو كم زحاسبو تاريخ ينقرنا بزخعا نوعو نهانان إياجمن بداربا أمني قد قيطنا نقتلهم زبل حساب أمصو أيهوداويان أبلع أيهوداويان حديرو ديابلوس نتوم أيهوداويان بلبوم بخفات مليئو نوعو نقتلهم زياتهم زحازتو ناي زياتهم ولار توليدو خجز عنا أيو نزمنات خجز عنا أيو إنه داويت 4 عامت سلومون 4 عامت جزيئو من أيوم سلازي كابهنا زولدون خجز عنا أيو سلازي قديمنا كيتولده قد كيتنا نقتلو زبل حساب حيزو منيرم شعو بملآخ بسرات بقدوس جبريل مخنيات نحنان إياج إمن تغليصو حنا نياج إمن حنان ليبانوس نابز تبهال كرن نكخدو نجرو لببلو تاريخو كابزي يتجمر ليبانوس خدو مخنيات ما أملاك ولاديت أملاك أبصنس اندهالوت تصنيسا اندهالوت أبدي أهنا ما هلصن خوينا بزغبرتو نجر اتوم أيهوداويان قتلوا بخفات كل عالو كلو እግዚአብሔር ግን መልአክ ልኢኹ ነሃናን ኢያቄምን ሊባኖስ ናብ ዝተባሃለ እምባ ወይ ከዓ ከረን ከይዶም ከነብሩ መሪሑ ከም ዝወሰዶም ይነግረና ካብዚ ዝተለዓለ እዩ ጥበበኛ ሰሎሞን አትፍቶተይ ሁለንታኺ ጽብቕቲ ኢኺ ሕፍቲ የብልኽን ካብ ሊባኖስ ምሳይ ንዒ አቲ መርዓተይ ካብ ሊባኖስ ምሳይ ንዒ እንዳበለ በምስጢር ድንግል ማርያም የመስግና አሉ ንኢ እም ሊባኖስ መርዓት ንኢ እም ሊባኖስ ንኢ ወትወፂ እም ቅድመ ሃይማኖት እም ርእሰ ሳኔር ወኤረሞን እም ገበበ አናብስ ወእም አደባረ አናምርት እንዳበለ ሰሎሞን አቀዲሙ
لدنجل مريم صاوعت كقرب كله يكعا قدست قدوسان دنجل مريم أب ليبانوس كمتولد تنبيت خناجر كله نرئي لنا نزت تنبيت زمن رجاجسي ناي عالم تاريخ مزاجبت إنكي ترفو دنجل مريم أبي كم زتولدت مسرت لدتا أبي كم زخونة عالم زمسكروي نزا أب ليبانوس تولد أب دبر ليبانوس ويكعا كرن ليبانوس زتولدت قدس دنجل مريم نعي يبلا الله هنياتو نسا نعالم كله مدحانيت غوينا نعالم كله ممكحت غوينا نعالم كله مدحانيت التولد سلالخونات أقدمو زي أبيهر بتوم زمرزقوم عندبس كله خنقر الله زقبر إيه سلازي قدوس يدون أقدمو كالوتون أقدموم تناقرو نقر ألو داويت خمز خبل تناقرو لؤول قدس ما هيدورو لؤول እግዚአብሔር محدريو قدس فلا مرصه كبل ندنجل ماريام بمسير كالي محدر يبلون كالي قديسو زمريصو አቀባ እምከርሰ እማ ካበዲያ ማህፀን ጀሚሩ ርኽሰት ሰባት ጥንተ አብሶ መርገም ከይንኽአ ዝሓለዋ ብሕታዊት ናይ ዓለም ፍጥረት ካብ ፍጥረታት ሁሉ ዝለዓለት ካብ ፈጣሪ ብታሕቲ ዝኾነት ከም ቅድስት ድንግል ማርያም ካልእ የለን ንምድሓን መንገዱ ዝመረፃ نخلاتنا ممكحيتنا زجبرا سجانا خلبس مخنيات زخونت نأملاخ صراحة أريام وكوينات شعات تورحين حموشت معالتن سماي زخونت داقمي سماي زتبهالت داقمي هيوان تباهيلا كحسا هيوان زخونت ولادي تأملاخية بركة يحدرنا سلزي داوي تقدمون تايبلا نسولمون بو لأول محدرئو قدسة فليه إذا لقول محدريو قديسو زفليا زمرتا كابيات مس كاب ليبانوس كر أب ليبانوس كرن زلخي نعي مرعاتي فتوتي اندابله نايت فتو أملاخو أدوس للخونت مرعات كرسوس للخونت مبرهان قدست دنجل مريم سلمون كسوع خلو نرئي لنا قدوس ياريدون ماريام تهاتو امتكات وسكرسو كما باهري صعدا امبيتنا قدس دنجل ماريام جن كابت انتي جميرو بادام بحري وشتي كم عنقي برهان تبره نبرت ويقعا تبره الله يبا ادم تصفى ناي نبيات نبيت ناي أبراهام دونكوان ناي بزوحات قدوسان خلو من قدي زخونت بزوحان قدست قدوسان دنجل ماريام ببزوح مسالين ببزوح مستيرن زتناقروا الله مخوانا يقلص لنا زعبا قدست دنجل ماريام نمن نغار بمسروتو منفس እግዚአብሔር ተዘይተመልእና አይግለጽልና ሰባ ተቀዲሞም በመንፈስ እግዚአብሔር ተመልዮም ናይ ድንግል ማርያም ነገር ይናገሩ ነበሩ ሎም ኸዓ ዘይተዓደለ ወለዶ እቲ እግዚአብሔር ዝገበረሎም ተአምር እቲ ዝገበረልና ውህብቶ ጸጋ እግዚአብሔር አምላክ ሰብ ኮይኑ ዝተገለጸላ መሕደረ አምላክ ዝኾነት ወላዲተ አምላክ ቤዛ كلاتنا زخونت بيزاويت كل عالم اندابلنا نصوع دنجل ماريا لومي نخبرا مغلا زعابي ولدو تغليصو الله برغز منفس እግዚአብሔር ዝተፈለዮ بزيكا صرفتن بزيكا خفو ቋንቋን خالق ወጾ አይخلن منفس እግዚአብሔር ዝተዓደሉ በእግዚአብሔር መንገዲ ዝተቃነዩ ቅዱሳን ግን ስለ ድንግል ማርያም አብዚሖም ተናጊሮም ነቢያት ትንቢቶም ገይሮምዋ ለኡለ ቃል ኢሳይያስ ስለ ድንግል ማርያም እንሆ ምልክት እንዳበለ
نهو نتناي سلام حلقات تولد اندابله زتناغرلا جنا تنتي جنا درو سلا دنجيل مريم لدت سلا دنجيل مريم ملكت دحنة عالم سلا دنجيلنا سلا قدسنا سلا مرقم سقا مرقم نفس زي بالله مخوانا نهو مرت زخونة زرقين دابلو نهو ክርስቶስ መሕደሪኡ ዝገበራ እንዳበሉ ንሆ ክርስቶስ ዝመረፃ ኣምላኽ ዝፈለያ ዝቀደሳ እንዳበሉ ንሆ ሓሪዋ መሪፅዋ እንዳበሉ ዝተናገሩላ ኣዱ እያ ሎሚ ልደት ድንግል ማርያም ክንኽብር ከለና ልደት ክርስቶሳውያን እዩ ዝኽበር ዓለም ኩሉ ናይ ድሕነታ መሰረት ዝተመስረተሉ ዕለት እዩ መሰረታ ካብ ቅዱሳን ዝኾነት ልበ ኣምላኽ ዳዊት እውን ከምዚ ይብላ መሰረታቲሃ ውስተ ኣድባር ቅዱሳን ይብላ መሰረታ ሁሉ ካብ ቅዱሳን ዝኾነ ካብ መልዕሊኣ ሁሉ ንሆ ካብ ጻድቃን ካብ ቅዱሳን ዝለዓል ናይ ቅድስት ድንግል ማርያም ልደታ ወይ ከዓ መሰረት ልደታ ይነግረና መሰረታ ሁሉ ኣብ ዝተቀደሱ ከረናት እዮም እንዳበለ ናይ ቅድስት ድንግል ማርያም ዓሌት ዘርአ ሁሉ ብሩኻት ምዃኖም ከዓ ይገልጸልና ማለት እዩ ስለዚህ ዛ ቅድስት ቅዱሳን ድንግል ማርያም ቅዱሳን አቦታትና ክገልጽዋ ከለው ንዒም ሊባኖስ ካብ ሊባኖስ ከረን ካብ ሊባኖስ እምባ ንዒ ንስኺ ንዓለም መድሓኒት ኣዶ ኢኺ ንስኺ ሕብስቲ ህይወት እትወልድ ኢኺ እንዳበሉ ኣኽቢሮም እዋን ኣመስጊኖም እዋን እዮም ቅዱስ ያሬድ እውን በዚ መንገዲ እዩ ንድንግል ማርያም ዘመስግና ዘሎ ኣቀዲሙን ኣዳም ተስፋ ምዃና ይነግረና ማለት እዩ ቤተና ቅድስት ድንግል ማርያም ኣቀዲሙ ኣብ ኣዳም ተሓላሊፉ ዝነበረ መርገም ካብ ዝመፀ ጥንተ ኣብሶ በደል ዘይረኸባ ተሓልያ ካብ ኣዳም ናብ ሴት ካብ ሴት ናብ ኖህ ካብ ኖህ ናብ ሴም ካብ ሴም ናብ አብርሃም ከም ዝቅዳሕ ማይ እንዳተቀድሐት ዝነበረት ንጽህቲ ዘርኢ ኳና ይነግረና ማለት እዩ እዛ ካብ ሊባኖስ ንዒ ኢሉ ሰሎሞን ዘወደሳ ንሆ ብ5485 ዓመተ ዓለም ኣብ ሊባኖስ ከረን ግንቦት ሓደ ሉምዓንቲ ተወለደት ክብርን ምስጋናን ንኣምላኽና ንእግዚአብሔር ይኹን እንሆ እዛ ናይ ዓለም ኩሉ መድሓኒት እትወልድ ቅድስት ድንግል ማርያም በዛ ዕለት እዚኣ ኣብ ሊባኖስ እምባ ኣብ ሊባኖስ ከረን ግንቦት ሓደ መዓልቲ ስለተወልደት ኣብ ሊባኖስ ዘለኺ ፍትውተይ ኣብ ሊባኖስ እምባ እትርከቢ መርዓት ንዒ ንሆ መርዓተይ ካብ ሊባኖስ ንዒ ካብ ሊባኖስ ንዒ እንዳበለ ይጽዋዓ ዘሎ ሰሎሞን ብስደት ምኽንያት ኣብ ዝነበረትሉ እዋን ቅድስቲ ሃና ኣብ ሊባኖስ ስለ ዝወለደታ እዩ ልደት ድንግል ማርያም ብ5485 ዓመተ ዓለም ኣብ ሊባኖስ እምባ ተወለደት በረከታ ይሕደረና ናይ ዓለም ድሕነት መሰረት ተቐመጠ ማለት እዩ እንሆ ሃናን ኢያቄምን ሰማይ ወለዱ ዳግሚት ሰማይ ከዓ ተባሃለት እንሆ ኢያቄምን ሃናን ዝወለድዎ ሰማይ ከዓ ወሰማዮምኒ ኣስረቀት ፀሓየ ሰማይ ከዓ ሰማዮም ከዓ ፀሓይ ኣርከበት ወይ ከዓ ፀሓይ ኣብታ ሰማይ ወፀት ንሱ መን እዩ ፀሓየ ጽድቂ ሓቀኛ ፀሓይ ህይወት ክርስቶስ ኣብ ድንግል ማርያም ተረኽበ ይብለና ኖ እዚኣ ቅድስተ ቅዱሳን ድንግል ማርያም ኖ ንዓለም ኩሉ ብርሃን ኖ ንዓለም ኩሉ ጽሩይ መዓዛ ኖ ንዓለም ኩሉ መኽፈቲት ገነት ኖ ብሔዋን ተዓጽዩ ዝነበረ ገነት ክትኸፍት እትኽእል በሪ መንግስተ ሰማያት ዝኾነት
ናይ ክርስቶስ ኣዶ ናይ ህይወት ማይ ዝፈልቀላ ናይ ህይወት ማይ ክርስቶስ ዝተረኽበላ ሕብስቲ ህይወት ዝተረኽበላ መሶበ ወርቅ ሙዳይ ዝኾነት ናይ ክርስቶስ ደምን ስጋን ክንበልዕ ዝወለደትልና እንሆ ቅዱስ ሕርያቆስ አቦና ክናገር ከለውን ኦ ማርያም በእንተ ዝናፈቀረኪ ኦ ማርያም ስለዚህ ከዓ ነፍቅረኪ ኢና እስመ ወለድኪ ለነ መብልአ ጽድቅ ዘበአማን ወስት የህይወት ዘበአማን ዝብላ እንሆ ድንግል ወላዲተ አምላክ ስለዚህ ከዓ ነፍቅረኪ አለና መብልዓ ህይወት ስት ህይወት ስለዘፍረኽልና ስለዝሃብክና እንዳበለ የመስግና አሎ አንተ ከም ዘለዓልናዮ ቅዱስ አቦና ሕርያቆስ ሕጅውን ንሆ ልደታ ክናገር ከሎ ንዓለም ኩሉ ክበርሃሎ ምንታን ዓለም ኩሉ ክፈልጡ ምእንታን እንሆ ካብ ብሕጊ ሩካቤ ብሕጊ ብዝካብ ዝተጸመዱ በዓሌቶም ኩሉ ብሩኻን ካብ ዝኾኑ ሕገ እግዚአብሔር ፈጸምቲ ካብ ዝኾኑ ካብ ሃናን ካብ ኢያቄምን ተረኸብኪ ብሕጊ ብዝኾነ ከምቶም ኣብ ዓለም ዘለዉ ብኽፍኣት ብምንዝርና ብዘለዉ ሰባት ከይኾነስ ብሕጊ ጸኒዖም ወግሐ መሰየ ናብ ቤተ እግዚአብሔር ካብ ዝመላለሱ ብሩኻት ዝኾኑ ወለድኺ ካብ ቅዱስ ኢያቄምን ካብ ቅድስቲ ሃናን ዝተረኸብኪ ኢኺ ክብሉ ብምስጋና ከመስግና ከሎ ንርኢ አሎና ቅዱስ አቦና ሕርያቆስ ንሆ ሎማዓንቲ ዝተወልደት ቅድስተ ቅዱሳን ድንግል ማርያም ህይወታ ብስደት መልክዕ ናብ ሊባኖስ እምባ ከይዳ ስለ ዝነበረት በዝኻ ክርስቶስ አምላኽና ዝመረፃ ንዓለም ኩሉ ፈውሲ ኮይኑ ዝመፃአልና ክርስቶስ ኣብኣ ስለ ተረኽበ ብኣ ስለ ዝረኸብናዮ ንዓለም ኩሉ ድሕነትን ፈውስን ንዓለም ኩሉ ህይወት ሰላም ክምልስ ዝተረኽበ ኣምላኽ ዝተወልደላ ኣዶ ንዓለም ኩሉ ደስታ ክብሰር 15 መዓልቲ ጥራይ ዝቐረየለን ግዜ እዩ ነይረን እዚ ማለት ብ5500 ዘመን ክኾን ከሎ ክርስቶስ ኣምላኽና ካብዛ ኣብ ሊባኖስ እተወልደት 15 ዕድሚኣ ክመልእ ከሎ ክርስቶስ ኣምላኽ ፀዋዓ ክርስቶስ ኣምላኽ ኣብኣ ሓዲሩ ተወልደ ስለዚ ክርስቶስ ኣምላኽና ዝረኸብና ክርስቶስ ኣምላኽና ተወሊዱ ክርስቶስ ኣምላኽና ተወሊዱ ክርስቶስ ኣምላኽና ተወሊዱ ንዓለም ኩሉ ድሕነት ዝሃበ ኣብዛ ቅድስት ድንግል ማርያም ኣብዛ ኣብ ሊባኖስ ከረን ዝተረኽበት ንዓለም ኩሉ መድኃኒት ዝኾነ ኢየሱስ ክርስቶስ ዝተረኽበላ ዝተወልደላ ኣዶ ስለ ዝኾነት በዚ ዕለት እዚ ናይ ህዝበ ክርስቲያን ኩሉ ኣብ ጸለማት ዝነበርናሉ ኣብ ባርነት ዝነበርናሉ ልደትና እንኽብረሉ ዕለት እዩ ዓለም ብዲያብሎስ ተታሒዛ ተኣሲራ ካብ ዝነበረትሉ ማእሰርቱ ኩሉ ክፈትሕ ዝኽእል እትወልድ ኣዶ ዝተወለደትሉ ዕለት ብምዃኑ ንኢ እም ሊባኖስ እንዳበልና ንቅድስት ድንግል ማርያም እምላዕ ዓለም ንምስግና ኣሎና ዓለም ብድንግል ማርያም ልደት ተሓጒሳ እያ ዓለም ብቅድስት ድንግል ማርያም ደስ ኢልዋ እዩ ንሆ ጥበበኛ ሰሎሞን ሕጅውን መኑ ይእቲ ዛቲ እንተ ትሄውፅ ከመ ጎህ ሰናይት ከመ ወርህ ወበሪት ከመ ፀሓይ እዚኣ ከም ንጉሆ ፀሓይ ብራቅ
اتدل اتفتو كم اون كم ورحي زدمقت كم صحاي زصريت نهو إلى ما حيزو كم زتسلف سراويت زتفرح من إياه اندابله كم صحاي نزبرقه ملكعه دمقتا كمون كمورحي نزدمقه نصهناء قدسناء ملكعه دم قباتا بنبيات كله تنجر زنبرت ناي حقنيا املاح صحاي صدق كريستوس ادو قدس دنجل ماريام خبران زعلناان اندا تناغره ينغرنا منو اتزاتي انت تشوص كمغوه اندابله كمغوه سنايتي بنا كم صحاي براق نغو كم صحاي براق ناي نغو صحاي كم تدمق كم ورحي زدمقت نصهنا ملكعه نو اب ليبانوس كرن زولدوا نمرآيا وقبتي دم قباتا صحابي نبزوحات كله مدحانيتي بيزا زخونت نبزوحان كله تسفا زخونت نبيات ببزوح قعرن صعرن يتنبيوا زنبرو ملكت دحنتهم زقبروا ليبانوس بزعلت زي حسيت قبرت عللتا قبرت زا برهان أدو سلز ترخبت زا برهان زي سلز ترخبت زان عالم كله مدحاني تتولد أدو زخونت ناي هيوت منشي نو ناي جنت بري كاب ليبانوس ناي هيوت ماي قدقاد إخي كاب ليبانوس زوحج زفسس روفا إخي اندابله ناي هيوت ماي ناي كريستوس أديو أب ليبانوس كم زتولدت قدسنا الفقرة دنكي نجرا خلو مصحافي نجرنا الله خمس فلت أملا عالم خلو سل دنجل ماريام ببزحات زنجرلو ببزحات عاليتا انكي ترفه زرزرلو ايوزلونا زوسنا حساب ناي قدس دنجل ماريام عاليت نلعلمو تمرتنا خنفصمينا نو قدس قدسان دنجل ماريام زترخبتلو مجمرتا ملعالي كنرئي كلنا مصحفتي كم زنجرونا كاب آدم زترخبت الأمبر كاب كلا عالم بلانيت كم زي ترخبت نو قال آدم كم زخونت كاب آدم اسكع إياجي موهانا زلو خجلت مصحف كريستوس ناي أبراهام عاليت حيزو دا أمبر ناي ملايختي أيخونن كبل كريستوس كابتا حق إنيا سب زخونت ناي عالم فترت زخونت قال آدم كم زي ترخبت مصحفي نقرنا إبراويان معرف كلته كان فقر 16 نو قدس قدسان دنجل ماريام ون عاليتا ويكعا ناي زرع حرك خنقرنا كله مصحف كم يجيرو 5 قصر ينقرنا أيو الأزار ماتان قصران يعقوب إياكيم يوسف دنجل ماريام كبل ينقرنا سلازي ناي قدس دنجل ماريام بعاليتا ويكعا باقوصاصرا زرئي كابي نابي كم زخونه مصحفتي قلل بزبله منجدي ينغرونا ايوم لبيلنا انترئنايو انت سمعنايو ناي قدس دنجل ماريام اماناويت سموخانا بحقي سموخانا دا امبر كاب خالي عالم زمصات كم زيخونت يبسرنا ايو مخنياتو سبات عليتا ويكعا كاب خالي عالم زمصتيا اندابلو بسحتت زخدو سلازلو نسو مرأي صبو سلالخوانا مالتيو نو قدس قدسان دنجل ماريام كاب سبز ترخبت كاب آدم قوال آدم دا أمبر كالي ناي عالم فترة كم زي خونت ينقرنا له مصحف مالتيو زي خلاتنا فليتنا ناي دنجل ماريام نقر خنذكر يقبعنا مخنياتو قوال آدمية كاب آدم جميرو اسكع إياج امن هانان زقصر
ዓልየት ከም ዘለዋ እዩ ኣብ ሕልፋብ ተኣምረ ማርያም ከምነንብቦ ኖ ብዝተቀደሱ ኣቦታትን ኣዴታትን ተቀደስ ኣዴታትን ኣቦታትን ካብ ነገድ አሮን ኖ በጥበብ እግዚአብሔር ክትወልድ ከላ ካብ ቤተ ሌዊ ካብ ነገድ አሮን ከም ዝኾነት ካብ ነገስታት ወገን ከም ዝኾነት ይነግረና ማለት እዩ። ስለዚህ ወሰር ወለደታ ለማርያም ቤተ ዳዊት ንጉስ ኢሉ መንገለ አቡሃ ወእምቤተ አሮን መንገለ እማ ስመ አቡሃ ኢያቄም ወስመ ወላዲተ ሐና ወእምቤተ አሮን መንገለ እማ ወሰር ወለደታ ለማርያም ቤተ ዳዊት ንጉስ ኢሉ ካብ ዳዊትን ካብ አሮን ወገንን ከም ዝኾነት ይነግረና አሎ ማለት እዩ። ስለዚህ ናይ ቅድስት ድንግል ማርያም ልደታ ፍጹም ካብቶም ክልተ ቅዱሳን ጻድቃን ፈራህያነ እግዚአብሔር በእምነቶም ኑፋቄ ዘይብሎም ካብ ዝነበሩ ኢያቄምን ሐናን ዝተረኸበት ዝኾነ ይነግረና። ንዝተወሰነ ሐሳብ ንምልዓል ዝኣክል ሄማን ካብ መጀመርታ ጸኒሳ ሰበይቲ ዝወለደት ስማ ሄማን ትበሃል። ሄማን ደርዴን፣ ደርዴን ቶና፣ ቶና ሲካር፣ ሲካር ሴትናን፣ ሴትናም ሄርሜላ፣ ሄርሜላ ሐና ወለደት። እዚ ናይ ቅድስት ድንግል ማርያም ካብቲ ነዊሕ ዝርዝር ዝተወሰነ ሓሳብ ኢና አልዕልናዮና ናይ ቅድስት ድንግል ማርያም ሐናን ኢያቄምን ወክልኤሆሙ ሄራን ወስሙራን እሙንቱ ይሃውሩ በሕገ እግዚአብሔር ስመ እግዚአብሔር ሃረዮም ወአፍቀሮሙ ትካት ሐናን ኢያቄምን እግዚአብሔር ዘፍቅሮም ዝፈትዎም ሰባት ከም ዝነበሩ ይነግረና ማለት እዩ። ስለዚህ ናይ ሐና ልደት ካብ ሰብ ናይ ሰብ ወገን ናትና ወገን ከም ዝኾነት ይነግረና ማለት እዩ። እንሆ ነዚ እዩ መጽሓፍ እውን ካብ ሊባኖስ ምሳይ ንዒ ኣተመርዓቲ ካብ ሊባኖስ ምሳይ ንዒ እንዳበለ ዘወደሳን ዘመስገናን እግዚአብሔር አምላክ ካብ ቅድስተ ቅዱሳን ካብ ድንግል ማርያም በረከት ረድኤት ይዓድለና ጸጋ በረከቱን ሁላትና ይኽፈለና። ወላዲተ አምላክ አማላድነታ ቅድስና አይፈለና ዝመሃረና ዝመዓደና ናይ አቦታትና አምላክ ቅዱስ እግዚአብሔር ሽሙ ዝተመስገነ ይሁን። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር አሜን። አና ወኢያቄም ሐና ወኢያቄም ተወ ሐና ወኢያቄም ሐና ወኢያቄም ተወ አላ በሩካቤ ዘበ አላ በሩካቤ ዘበህ
ማናወ ኢያቄምተ አላ በሩካቤ ዘበ አላ በሩካቤ ዘበ ሐና ወኢያቄም ሐና ወኢያቄም ወለዱ ሰማየ ወለዱ ሰማየ ወሰማዮሙኒ አስረቀ ፀሐየ ወሰማዮሙኒ ወሰማዮሙኒ አስረቀ ፀሐየ ሐና ወኢያቄም ወለዱ ሰማየ ሐና ወኢያቄም ወለዱ ሰማየ ወሰማዮሙኒ ወሰማዮሙኒ አስረቀ ፀሐየ ወሰማዮሙኒ ወሰማዮሙኒ አስረቀ ፀሐየ ሐና ወኢያቄም ወለዱ ሰማየ ሐና ወኢያቄም ወለዱ ሰማየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ሐና ወኢያቄም ወለዱ ሰማየ ሐና ወኢያቄም ወለዱ ሰማየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ሐና ወኢያቄም ወለዱ ሰማየ ሐና ወኢያቄም ወለዱ ሰማየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ሐና ወኢያቄም ወለዱ ሰማየ ሐና ወኢያቄም ወለዱ ሰማየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ወሰማዮሙኒ አስረቀ ፀሐየ ዝማሬና ይቀበልና ብዙ ጎደለ ብዙ ነጥብ